ཚང་མ་ལ་ཇུ་ལེ། གལ་ཏེ་ང་ཏང་ཆུའི་ནང་བུད་ཆ་ན། ཡ་ང་ཏང་འདམ་ཀ་ལག་ཅིག་ནང་བུད་ཆ་ན། ཡ་རི་ཁེ་ཏོ་ནི་ཐུར་ལ་བུད་ཆ་ན། ཁང་པའི་ཁེ་ཏོ་ནི་ཡོག་ག་བུད་ཆ་ན། ང་ཏང་མང་ཆེ་ཚང་མའི་ནང་ནེ་ང་ལ་ཅི་རང་དྲིས་ནོག་ཟེར་ན། ཝེ། ཁོའི་རྐང་པ་ལག་པ་ད་མ་ཆག་ཏོ། མགོ་མ་ཆག་ཏོ། ཧྲན་ཏེག་ད་མ་ཕོག་ཏོ། ཡ་ཆུ་ལེན་ད་མ་ཁྱེར་ཏོ། ཆུ་སུབ་པ་ད་མ་སོང་ཏོ། ཡ་སྟིང་མཇུག་པའི་ཀ་བ་ཤི་མ་ཤི་ཏོག་ག་ཟེར་ཏེ། དེ་ན་མ་ནེ་ཡ་ང་ཏང་ཅང་དྲི་ཅེས་མེད་ཀྱག། ད་ང་ཏང་དང་དེ་རིང་ཙུག་ཤང་ཟེར་འདུག་པ། Fall in love. That means ཅེས་པའི་ནང་བུད་ཅེས། ད་མི་ཞིག་ཅེས་པའི་ནང་བུད་ན་ད་ཅི་དྲི་དགོས། ཅེས་པ་ཟེར་ན་མ་ནེ་འདྲོག་ཤེས་སི་སྤེ་ར་ལྡེ་མོ་ཨིན་ནོག། ཚིག་པོ་ཁོ་རང་ཅེས་པ་ཟེར་ན་མ་ནེ། ཅེས་པ་ཟེར་ན་ང་ཏི་གདོང་ཁོ་རང་པོ་མ་ཟེར་གྱུར་ཆ་མེད་ན། ཅེས་པ་ཟེར་ན་མ་ནེ་སྙིང་རྗེ་ཅན་ཅིག་རྒྱལ་ལེགས་སྙིང་ལག་མོ་ཅན་ཅིག་མ་ནེ་བྱམས་དང་སྙིང་རྗེ་ཅན་ཅིག་མ་ནེ་སུའང་བར་མི་བར་མཁན་ཅིག་ཧྲོ་མི་བཏང་མཁན་ཅིག་ཨེག་སེབ་ཅོ་མཁན་ཅིག་མ་ནེ་གཞན་མའི་སྐོར་ལ་སྤེ་ར་བར་མི་བར་ཅེས་ཤག་མི་ཅོ་མཁན་ཅིག་མ་ནེ་མ་ཟེར་སྐྱིད་པེག། དེ་ནེ་ཅེས་པའི་སྤེ་ར་ནམ་བཏང་ཟ་ན་ལུ་གུ་ནང་བཏང་ཟ་ན་མ་ནེ་ལྡེ་མོ་མ་ནེ་ཡོང་ཚེ་མ་ནེ། འོ་དེའོ་ང་ཏང་ཅེས་པའི་ནང་བུད་ན་ཙུག་ཤིག་ཡོང་དགོས་ཟེར་ཀྱག། མ་ག་ད་དང་དེ་རིང་ང་ཏང་ཅེས་པའི་ནང་བུད་མཁན་མང་ཆེ་བ་ཅི་རང་ཆ་རུག་ཟེར་ན། གོ་མེག་ཞག་ཁ་ཅིག་ཅེས་པའི་ནང་བུད་ཟ་ནེ་ད་ང་རང་མཐོང་ངོམ་སོད་པས། ད་གོ་མེག་ག་ཅེས་པའི་ནང་བུད་ཟ་ནེ་སོ་ཀོལ་ཅེས་པའི་ནང་བུད་ཟ་ནེ། ང་ཏང་ཚོར་མེད་ར་ད་མ་ནེ་ལུངས་པོ་ཁོ་རང་སོ་སེ་རྒྱུག་ཅེས། མ་ནེ་ལྡ་གིར་མོ་ལྡེ་ཡ་རིག་མཐོང་ཅེས། ལྷ་ག་རིག་མཐོང་ཅེས། ཆུའི་ནང་མ་ནེ་མི་འདྲ་མི་འདྲ་ཁོའི་ལྡང་ཟེར་ཙོགས་མཐོང་ཆ་ཅེས། ཡང་ང་ཏང་འགྲུལ་ཟ་ནེ་མ་ནེ་མ་ཟིག་སྐྱིད་པེག་ཚོར་ཅེས། དེ་ནེ་ཁོ་ཐུག་ལ་རིངས་ཏེ་ཤི་ཅེས་ཀའོ་ནང་པོ་ང་ཏང་ཅེས་པའི་ནང་བུད་ད་བུ་ཚེ་གི་ན་པོ་མེ་ཕེ་ཤི་ནོག། པོ་མེ་གི་ན་བུ་ཚེ་ཕེ་ཤི་ཅེས། མ་ཀ་རུ་ལྟ་ན་ཁར་ཇི་ཟ་ཟ་ནེ་ཅི་ཞིག་འགྲུལ་ཟ་ནེ་སིལ་ཟ་ནེ་མ་ནེ་ཅི་ཚང་མའི་གྲོད་བུད་སོང་སེ་ནང་ཁོ་རང་རང་ཨི་ཏུང་མཁན་ཅིག་ང་ཏང་ཆ་ཀྱག། དེའོ་ང་ཏང་fall in love ཟ་ནེ་ཆ་ཀྱག། དེ་ནེ་ཀུ་ལེ་ཀུ་ལེ་ང་ཏང་ཅི་ཆ་ཀྱག་ཟེར་ན་ཆང་ཆ་ནོག་ང་ཏང་ཚང་མ་ལ། བ་ཀུ་ལེ་ཀུ་ལེ་ཀའོ་ང་ཏང་འདྲོག་ཤེས་ཅེས་པ་ཅོ། དེའོ་ང་ཏང་ཀ་ནེ་བུད་མི་ཆ་བསམ་སྟེ་འཇིགས་ཤེས་སྐྱེ་ཅེས། ད་ང་ཏང་ཨིན་སེ་ཀྱུར་ཕི་ལིང་ཡོང་ཅེས། ད་སྤེར་ན་ཡང་ཁོ་གཞན་མེག་ན་སྤེར་ཏང་པོ་ཚིག་ཅེས་ཤིག་ཡོང་ཅེས། ནང་ཁུ་ནི་པ་ཚིག་ག་ནོག། ཚིག་ཅེས་སི་དོན་དག་པོ་ཅི་ནོག་ཟེར་ན། ད་ཁོ་ན་པོ་སོང་མི་ཏང་ཧེ། ངེ་ཀ་ནེ་ཡལ་མི་ཡལ་ལ་ཧེ་བསམ་ཅེས་སི་དེ་འཇིགས་སྣང་པོ། དེ་ནེ་དེའོ་བཞག་སྟེ་དེ་ནེ་ཁོ་ཧྲོ་བཏང་ཅེས། ཁ་ཏང་ཟེར་མེན་པ་ས་ནེ་ཧྲོ་བཏང་ཅེས། སྤེ་རེག་བ་ནེ་ཕིངས་ཏེ་ཧྲོ་བཏང་ཅེས། བར་བཏང་ཅེས། ཡ་སྤེ་ར་མི་འདྲ་རིག་ཐ་བ་དོ་བའི་སྤེ་ར་བཏང་བཏང་ཅེས། ང་ཏང་མང་པོའི་ཅུའང་ཅུ་ནོག། ཅུའང་ཅོས་པིན་ང་ཞའང་། སོང་པ་ཙུག་ཆ་ཅེས། དེ་ནེ་ཁོའི་སོ་ཤལ་མི་ཌི་ཡ་ཚང་མ་ལོང་ཅེས་ཡ། ད་ཁོའི་ཕེས་བུག་ཨིན་འགྲོ་ཨིན་སི་ཊ་གྲམ་ཨིན་འགྲོ་ཝ་ཊས་ཨེབ་ཨིན་འགྲོ་དེ་ཚང་མའི་མེ་སེཇ་ལོང་ཅེས། སུ་ན་པོ་སྤེ་ར་བཏང་འདུག། སུ་ན་པོ་ཅི་སྤེ་ར་བཏང་འདུག། ཅི་ཟེར་ཏོག། དེ་ཚང་མ་སེབ་ལོང་བཏང་ཅེས། དོ་ཁ་ཏང་སེབ་ལོང་བཏང་ལག་ཤེས་མ་ཅེས་ལྟ་ན་ཀ་རེ་བ་ཕེས་བུག་པོ་ལྟ་ན་ཁིར་ཏེ་ལྟ་ན་ང་ཟེར་ཤེས་མ་ཤོ་ཨའོ་ཙ་ལ་ནོག། གི་ཁོའི་སུ་ན་པོ་སྤེ་ར་བཏང་སྟོག་ཟེར་བཏང་ཀ་བཏང་སྟེ་ཡོད་ན་ཅིག་ཅིག་ན་པོ་སྤེ་ར་མ་རིག་དང་དེ་ནེ་ཚིག་ཅེས་ཡོང་ཅེས། དེ་ནེ་ཚང་ན་ངི་དུ་ཡོང་མོག། དེ་ནེ་ཁར་ཇི་གྲོད་མི་ཡོང་ཅེས། དེ་ནེ་བན་ཅེ་འཇིགས་སྣང་ཡོང་ཅེས། མི་འདྲ་མི་འདྲ་ཊེན་ཤན་ཡོང་ཅེས་ཤུ་རུ་ཆ། དེ་ནེ་སྟིང་མཇུག་པའི་ཀ་ཀུ་ལེ་ཀུ་ལེ་ཨི་ཙམ་འཛིང་མོ་སོང་སེ་ཅིག་ནེ་ཅེ་ཟེར་ལེན་སོང་སེ་ན་བན་ཅེ་བེ་རུག། བེ་ནང་མཉམ་པོ་I'm heartbroken ཀ་ཟེར་བཏང་སེ་ད་རུང་སྙིང་ཆག་ཟེར། གལ་ཏེ་ང་ཏང་ཅེས་པའི་ནང་བུད་དེ་ན་དེ་ནེ་ཅེས་པའི་ནང་བུད་དེ་སྙིང་ཀ་ཆག་ཡོད་ན། དེ་ནེ་ཡང་བུད་མཁན་ནང་ཙོགས་སོང་། སྙིང་ཅིག་ཆག་མ་དགོས། ཅེས་པའི་ནང་སྙིང་པོ་ཅིག་ཅིག་འགྱུར་དགོས། སྙིང་གཉིས་ཀ་ཅིག་ཅིག་འགྱུར་དགོས། ད་གལ་ཏེ་སྙིང་པོ་ཆག་སྟེ་ཨི་ཙམ་ཊེན་ཤན་ཡོངས་ཏེ་ངང་ཡོང་ཤེས་ཨིན། ཨི་ཙམ་ཊེན་ཤན་ཨི་ཙམ་གོ་ཙག་བཏང་ཅེས་ཌི་པྲེ་ཤན་ཡང་སོང་སྟེ་ཚུལ་ཅིག་མ་ནེ་ཨིན་ན་ཅེས་པའི་ནང་བུད་ཅེས་བེ་ཅེས་ཏེ་ང་ན་ཚ་ཅིག་མ་ནེ་རང་སྲོག་བཏང་ལ། ང་ད་འགྲོགས་ད་རུང་རང་སྲོག་པོ་མ་བཏང་ལུས། ཁ་ཅིག་ད་མ་ནེ་རང་སྲོག་བཏང་ཚར་རེ་ནེ་མ་ནེ་འོག་སྐྱིད་ལ་བཞུགས་ཏེ་རྩ་མེད་ཚུགས་ཅོས། ཡ་རང་ལག་པ་ཁ་ཆ་བཏང་ཅེས་མ་ནེ་མི་འདྲ་ཁ་ཆོ་ཚེར་ཁ་ཁ་ཆོ་ཁན་ཅོས་ཏེ་མི་འདྲ་ཅོ་ཅོ། དེ་ད་འགྲོགས་པ་ཁ་ཅིག་དེ་སང་ཐེ་བ་ལ་ཅོས་བཏང་འདུག་ག་དེ་ཤི་མ་ཤི་ནང་ཤི་རེག་ཙོགས་ཤིག་ལུས་ཤ་རུ་ག་ཟུག་ཟེར་ན་ད་རུ་འཐུང་ཅེས་ཌྲགས་འཐུང་ཅེས་སིག་རེཊ་འཐུང་ཅེས་མི་འདྲ་མི་འདྲ། དེ་ནེ་བུ་ཚ་གི་ན་བུ་མོ་ཧྲ་ཉད་ཅོ་ཅེས་བུ་མོ་གི་ན་བུ་ཚ་ཚང་མ་ཧྲ་ཉད་ཅོ་ཅེས་ཚང་མ་བེ་ཀར་འདུག་ཚང་མ་རྩོག་པོ་འདུག་ཟེར་མ་ཚང་མ་དེ་ན་ཐེས་ཆ་ཅེས། མ་ག་དེའོ་བཞེད་སོང་ཟེར་ནོག་གི་ང་ཅེས་པའི་ནང་བུད་དེ་ནེ་ཨི་ཚང་མ་ཅི་ཆ་དགོས། དེ་དོན་དག་པོ་དེའོ་སོང་ང་ཏང་ཅེས་པའི་ནང་བུད་དེ་མ་ནེ་མན་ཀྱག། ང་ཏང་ཡང་ཅི་དོང་ཞིག་ནང་བུད་དེ་ཀྱག་པ་ལེ་ཙ་པིག་བསམ་པ་ས་ལང་། ང་ཏང་ཅེས་པའི་ནང་བུད་དེ་མན་ཀྱག། ང་ཏང་ཆགས་པའི་ནང་བུད་དེ། ད་ཆགས་པའི་ནང་བུད་ན། གལ་ཏེ་ང་ཏང་ཆགས་པའི་ནང་བུད་དེ་ན་དེ་ནེ་ཨི་ཚང་མ་ཆ་ནོག། ད་འབར་ཅེས་ད་འཇིགས་ཅེས་ད་ཚིག་ཅེས་ད་ ཅི་ཚང་མ་མ་ནེ་ཏེ་ནེ་གེ་ཊིབ་ཚང་མ་ཡོང་ཆ་ཅེས། ཏེ་ནེ་ང་ཏང་འོ་ཏེ་ན་ཆགས་པའི་ནང་བུད་ཅེས་པའི་བཞག་སྟེ་ཏེ་ནེ་འཇིགས་ཤེས་ཡོང་ཅེས། ད་ཁོ་ངེ་ཀ་ནེ་ཡལ་མེད་ཅི་ཟེར་ན་ཆགས་ཏེ་ཡོད་དེ་ནོག་ཁོ་ན་པོ་གཅེས་པ་ཡོད་དེ་མ་ནོག་ཆགས་པའི་ནང་ཡོད་དེ་ནོག་ཆགས་པའི་ནང་བུད་ན་ནི་ཏེ་ནེ་སེམས་པའི་ནང་གོ་མེག་ཞག་ཁ་ཅིག་ཅིག་སྐྱིད་པོ་ཙོགས་ཤིག་མ་ནེ་ཏེ་ནེ་ཀུ་ལེ་ཀུ་ལེ་མི་ཚེ་ནང་སྐྱིད་པོ་མ་ནེ་ཡོང་མ་ནོག་ང་ཨི་ཟུག་མང་པོ་མི་མཐོང་ཀའང་གོ་མེག་ག་འགྲོགས་ཤེས་མ་ནེ་ཅི་ཟེར་ཆོག་ད་མ་ནེ་སློ་མོ་ཤན་ནི་ནང་ལའུ་ཟེར་ཁན་བོ་ཆ་ཁན་ཅོས་ཏེ་ད་རུང་གཅེས་པའི་ནང་བུད་དེ་ཟེར་ཁན་བོ་དང་དེ་རིང་ཁ་ཅིག་ད་མ་ནེ་དེ་མ་སྤེ་ར་རང་ད་མེད། གཅིག་པོ་ཨ་མ་ལྟ་གཅིག་པོ་ཡིན། ཤར་ཕྱོགས་ནེ་ནུབ་ཕྱོགས་ལ་ལྟ་སེ་སྤེ་ར་མ་ཏང་ཁོན་ཁུར་འདུག་ཅེས་ཧྲོ་ཏང་སེ་འདུག་ཅེས། ཏེ་ཡོད་ད་འགྲོགས་པ་ཏེ་ནེ་ཀུ་ལེ་ཀུ་ལེ་གཞན་རང་ཨེ་ཅེས་སྤེ་ནང་བུད་ཁན་ནི་མི་བོའི་སྐོར་བོ་གཞན་མ་ཤད་ཅེས། ཁོ་ཁྲིག་མི་འདུག་པ་ཁོ་ཡུ་འདུག་པ་ཁོ་ཨའོ་འདུག་པ་ཉོག་ས་ཉོ་འདུག་ཁོ་ཏེ་ཟུག་ཤིག་ཟེར་རིན་ཅིག་ང་ཏང་དུས་པོ་དང་སོ་ཆགས་པའི་ནང་བུད་ན་ཏེ་ནེ་ཀུ་ལེ་ཀུ་ལེ་མི་ཚེ་ནང་སྐྱིད་པོ་མ་ནེ་ཡོང་མ་ནོག་འཛིང་མོ་ཆེན་དོ་ནོག་ཤག་ཆེན་དོ་ནོག་ཏེ་ནེ་བན་ཅེ་ཅི་ཆ་ནོག་ད། ཏེ་ནེ་བན་ཅེ་རང་ན་རང་ཨིའུ་ཞག་དང་ཐོན་འདུག་ཏེ་ནེ་འགྲིག་མ་འགྲིག་ཧྲོ་ཏང་འདུག་པ་སང་ན་ཏེ་ནེ་ཨིའུ་ཚིམ་སེན་ཚིམ་སེན་ཚིམ་སེན་སོང་སེ་ཏེ་ནེ་གཞན་མའི་བུ་མོ་ཡ་གཞན་མའི་བུ་ཚ་གུན་ཙེག་ལྡེ་ཡ་རིག་ཙོགས་ཤིག་མཐོང་ཆ་ཅེས། ཏེ་ནེ་ཡང་ལུང་སྤོ་རྒྱུག་ཅེས་པོ་ཡང་མི་ཞིག་ག་ནེ་ཤུ་རུ་ཆ་ནོག་ད་ཡང་ཅིག་མཐོང་ན་པོ་ཡང་ལུང་སྤོ་རྒྱུག་ཅེས་ཤུ་ཆ་ནོག་ཏེ་ནེ་ད་ཨི་ཆགས་པའི་ནང་བུད་ཁན་བོ་ཕངས་ཏེ་ད་ཡང་ཆགས་པའི་གི་ནང་བུད་དེ་ནོག་གལ་ཏེ་ཉེ་རང་ཨི་ཆགས་པའི་ནང་བུད་ཁན་བོ་ཕངས་ཏེ་ཡང་ཆགས་པའི་གི་ནང་བུད་ན་ཡང་ཏེ་ན་ཆ་ནོག་ཁོང་ང་སྟེ་མ་ནེ་ཡང་ཏེ་ན་སའི་ཀལ་བོ་ཡང་ཏེ་ན་ཀི་རི་རི་ཀི་ཀི་རི་རི་ཀི་འཁོར་ལེ་འཁོར་ཟེར་ཅེས་ན་ང་ཏང་འཁོར་བའི་ནང་འཁོར་ཙོགས་ལ་ཡང་ཏེ་ན་འཁོར་འཁོར་ཡང་ཏེ་ནེ་ཀ་ལབ་ཏེ་ནེ་ཀ་བབས་སོང་། སོང་པ་ངས་ཨི་སྤེ་ར་ཅི་ཟེར་ཏེ་ཟེར་ན་ང་ཏང་གུན་ནི་དཀྱིལ་ལ་ང་ཏང་མང་པོ་ཞིག་དང་དེ་རིང་ལབ་ཆེ་དཀྱིལ་ཡོད་ཀྱག་ལབ་སོང་ཚར་ཏེ་ད་ཤ་དི་ཅོ་ཅེས་སི་དུས་བག་སྟོན་ཅོ་ཅེས་སི་དུས་ཤར་ཏེ་ཡོད་ཀྱག་ཏེ་ནེ་ཁ་ཅིག་ཅོའང་ཅོ་ཡོད་ཀྱག་ད་ཅོས་སང་ངན་ལ་ཅེས་པ་ཆ་ཟེར་ན་ང་ཏང་ཚང་མས་ལྟ་བསམ་ཅོས་སེ་ཌའི་ལོག་གུན་གཏོང་ཤིག་གེ་ད་ལྟ་བསམ་ཅོས་སེ་སྤེ་ར་གུན་ཟེར་ཤིག་ཨ་ནི་ང་ཏང་ཁ་ཅིག་ད་མུལ་ན་ཟེར་ཏང་འདུག་པ། ཁྱོ་རང་མེད་ན་ད་ང་པ་འདུག་ཉན་ཅེས་མེད་རག་ཁྱོ་རང་མ་ནེ་ང་ཡང་སུ་ན་པོ་ཤ་དི་ཅོ་ཅེས་མེད་རག་ཁྱོ་རང་མ་ཅོ་ན་ང་སུ་ན་པོ་ཤ་དི་ཡང་མ་ཅོ་འདུག་ག་ཟེར་ཏང་ཅེས་སེ་ཌའི་ལོག་མི་འདྲ་མི་འདྲ་ཏང་ཅེས་མེད། ཁྱོ་རང་ཡོང་ཅེས་ང་མ་ནེ་ལུང་སྤེག་སོ་སེ་རྒྱུག་ག་རག་ག་ཟེར་མི་འདྲ་ག་ཟེར་ཅེས་མ་ནེ་ཡ་ཁྱོ་རང་ཡོང་ཅེས་ན་ཁྱེ་རི་ང་ཟུག་མོ་ཊི་ཝེཊ་ཅོ་རག་ཨིན་སི་པ་ཡར་ཅོ་རག་ག་ཟེར་མི་འདྲ་ག་ཟེར་ཅེས་པ་ལེ་ཆ་ཅེས་དེ་ཚང་མ་བསམ་པ་སལ་ཅིག་དེའོ་ང་ཏང་ཅེས་པའི་ནང་བུད་ཟ་ནི་ཨི་ཚང་མ་ཆ་ནོག་དང་དེ་རིང་ཨོ་ཏེའོ་ཆེ་དཀྱིལ་ཡོད་ཀྱག་མང་པོ་ཆ། ཏེ་ནེ་བན་ཅེ་ཤ་དི་ཅོ་ནོག་གལ་ཏེ་ཡུ་ཧ་གོ་སྟེ་ང་ཅེས་པའི་ནང་བུད་དེ་ཟེར་ཏེ་ཧ་གོ་ན་ཏེ་ནེ་མི་ཚེ་གང་པོ་བག་སྟོན་ཅོས་ཕྲུ་གུ་ཅོས་པ་མི་ཚེ་སྐྱིད་པོ་ཅིག་ན་ཅིག་ང་ཏང་ཚང་མ་སུའང་པར་ཕེཀྚ་མེད་ཀྱག་ང་ཏང་སུའང་ཚང་རིགས་མེད་དེ་ནོག་ངེ་ན་རྒྱལ་ལ་ང་ཀྱག་ངེ་ན་རྩོག་པོ་ང་ཀྱག་ཏེ་ན་ཙོགས་ལ་ངེ་པར་ཊ་ནར་བེ་ནང་རྩོག་པོ་ཀྱག་རྒྱལ་ལ་ཀྱག་ད་ང་ཏང་ཉིས་ཀ་ཨེག་སེབ་ཅོས་ཏེ་བདེན་པའི་ཅེས་པའི་ནང་བུད་ན་ང་ཏང་ཁོའི་རྩོག་པོ་མ་ད་རྒྱལ་ལ་བོ་ལྟ་ཅེས་ནོག་རྩོག་པོ་ཡོད་ནང་ཁོ་ཨ་སྤོབས་པ་ཏང་ཅེས་བ་ཡུ་རྩོག་པོ་ནོག་ཟེར་ཧ་གོ་བདེ་མོ་ཅོས་ཏང་ཅེས། ཡ་ཧྲོ་མི་ཏང་ཅེས་ཚིག་མི་ཅིག་ཅེས་བར་མེད་པ་ར་བདེ་མོ་ཅོས་ཟེར་ཅེས། དེའོ་སོང་ཅེས་པའི་ནང་བུད། ད་དེའོ་དེ་རིང་ཉེ་ཞ་ཚང་མས་ཧ་གོ་སྟེ་གལ་ཏེ་བག་སྟོན་ག་ཅོ་ན་ཏེ་ནེ་མི་ཚེ་མ་སྐྱིད་པོ་ན་མཉམ་པོ་བུད་ཅེས་སོང་། ད་དེའོ་མ་ཅོ་ན་གོ་མེག་ཅེས་པའི་ག་བུད་ཁན་ཅོས་སེ་མི་ན་མི་ན་ལྟ་བསམ་མེད་དེ་ཌའི་ལོག་གུན་ནི་ཏང་ཚར་ཌའི་ལོག་ནི་བུད་ཚར་ཏེ་ནེ་མཇུག་པའི་ཀ་འཛིང་མོ་ཏང་བར་རེན་འདུག་ན། ཏེ་ནེ་མི་ཚེ་སྐྱིད་པོ་མ་ནེ་ཡོང་མ་ནོག་དེའོ་ད་འགྲོགས་པ་ཉེ་རང་ཉིས་ཀའི་མི་ཚེ་ད་སྐྱིད་པོ་ཁོ་ཐག་ཆོད་དེ་ཆ་མ་ནོག་དེའོ་མན་པ་ཤ་དིག་ཅོས་པ་ནེ་ཕར་ལ་བག་སྟོན་ཅིག་ཅོས་པ་ནེ་ཕར་ཕྲུ་གུ་ཆ་ཅེས་ནོག་ཕྲུ་གུ་ཆ་ན་པོ་ད་ཕྲུ་གུ་ཞག་དང་ཨ་བ་ཨ་མ་ཉིས་ཀ་འཛིང་མོ་དང་བར་ལ་ཅིག་ན་ཅེ་ཤག་ཅོ་ལ་མཐོང་ན་ཏེ་ནེ་ཕྲུ་གུ་པ་ཅི་ཡོན་ཏན་ཏང་ཅེན། དེའོ་ཚང་མའི་ནང་ནེ་ང་ལ་ཟེར་རིམ་ནོག་ཕ་མ་བོ་ཕྲུ་གུའི་ཚང་མའི་ནང་ནེ་གོ་མེ་དགེ་རྒན་བོ་ཨིན་ཟེར། ད་ཕ་མ་ཉིས་ཀ་ཁོ་རང་བོ་འཛིང་ཏང་ཙན་ཅེས་པའི་ནང་མ་བུད་དེ་ཆགས་པའི་ནང་བུད་དེ་ཆགས་པའི་ནང་ནུབ་སྟེ་ཡོད་ན་ཏེ་ནེ་ཕྲུ་གུ་སྐྱིད་པོ་ག་ནེ་ཡོང་། ནང་ཚང་པའི་ནང་སྐྱིད་པོ་ག་ནེ་ཡོང་། སོང་པ་འོ་ཏེ་ཕི་ཡ་ཕྲུ་གུའི་ཕི་ཡང་ང་ཏང་ད་བན་ཅེ་ཧ་གོ་ཅེན་པ་ང་ཅེས་པ་བེས་པ་ཟེར་ཁན་ནང་བུད་དེ་མན་ན་ང་ཆགས་པའི་ནང་བུད་དེ་འདྲ་ཟེར་ཁན་བོ་ཅབ་ཧ་གོ་ན་པོ་ཏེ་ནེ་ཆགས་པའི་ནང་ནེ་བིངས་ཏེ་ད་ཅེས་པའི་ནང་ཡང་ལྕེབ་ཅེས། ཅེས་པའི་ནང་ནུབ་ཅེས། ཅེས་པའི་ནང་ནུབ་པ་ན་མཉམ་པོ་ཏེ་ནེ་ཡང་ཁོ་རང་མི་ཚེ་སྐྱིད་པོ་ཆེན་སྐྱིད་པོ་ཆེན་ཆ་ནོག་ངས་སྤེག་ཏན་ཤ་དི་ཅོ་ཅེས་པོ་མ་རྟེན་འབྲེལ་བདེ་མོ་ཨིན་ཀྱག་ད་ཤ་དི་ཅོ་དགོས་པ་ཁོ་མི་ལུས་རིན་པོ་ཆེ་སྐྱེ་ཅེས་སི་ཕི་ཡ་ང་ཏང་སྐབས་སྟང་ཅེས་པོ་ང་ཏང་ཤ་དི་ཅོ་དགོས། ཏེ་ན་ཚོ་ངའང་སོང་སྤིན། ང་གོ་མ་ཤ་དི་ཅོ་ཟེར་ན་ང་ན་མ་རྒྱལ་ལེགས་ཅོ་སེ་ཤེས་ས་མེད་པིན། ཁོ་སུ་ནོག་ཁོ་ག་ཟུག་ཞིག་མི་ཡོད་ཟེར་ཁན་ང་མ་ཏེ་ཚང་མ་པ་ཏ་ཅོ་ལོང་ཅང་ཡོང་མ་འོང་། ང་ཏེ་ལབ་བབ་ཅོ་ངན་ཅང་མ་འོང་། ད་ང་ལ་མགོ་ཙག་ཕོག་ཚར་རེ་ནོག་པ། ཏེ་ཕི་ཡ་ངས་བསམ་ད་ཤ་དི་ཅོན་ཁ་ཏང་ཅང་མེད་ཀྱག་ད་གོ་མ་གོ་རེ་སྟང་ཟེར་ན་ཁོ་ཡ་ངའི་སྐད་ཆ་ཟེར་མེད་པིན། ང་ཁོའི་སྐད་ཆ་ཟེར་མེད་པིན། ད་ངའི་སྐད་གོ་རེ་སྟང་འདུག་ཟེར་ནོག་པ། ད་གོ་རེ་སྟང་ན་ངན་པོ་ང་སེམས་ན་སྤེ་ར་ཡོང་བ། ངས་ཨི་མི་ཚེ་གང་པོ་ཨི་བུ་མོ་ན་པོ་བུ་ཅེས་སི་ངས་དམ་བཅའ་ནན་དུ་ནོག་བ། ལྟ་བསམ་ཅིག་བསམ་པ་བཏང་སྟེ་ནོག་ངས་ལྟ་བསམ་ཅིག་ཅོས་ཏེ་ནོག་ཟེར་ཁན་ཅིག་ང་རང་ང་རང་དྲི་བ་ཡོང་ཟེར། དེ་ངས་བསམ་ད་མ་ནེ་བ་ཨི་གོ་རེས་པོ་བཏང་སང་ན་ཅིག་ད་དམ་བཅའ་ནན་དགོས། དེ་ངས་དམ་བཅའ་ཅི་ནན་པིན་ཟེར་ན། དེ་རིང་ནེ་ཕར་ལ་ངས་ཨི་བུ་མོ་བོ་ཁོའི་ ཙམ་ཞིག་རྒྱལ་ལ་ཁོའི་ཀོ་ལི་ཊིས་ཡོད་འདུག། སྤྱོད་པ་རྒྱལ་ལ་ཡོད་འདུག། དེ་ན་ཙོགས་ཁོའི་ཅི་ཁོའི་ནང་ཁོ་ཅི་རྩོག་པོ་ཡོད་ན་ཉིས་ཀ་ངས་ཁོ་ག་ཟུག་ཞིག་ཁོ་རང་ཡོད། དེ་ན་ཙོགས་ཤིག་ངས་ཁོ་ཨེག་སེབ་ཅོས། ངས་ཁོ་ནན་ནེ། དེ་ནི་ངས་ཏེའོ་མ་ནེ་མ་སེམས་པའི་ནང་ཟེར་སྤེན་གྱི་ངས་ཁོ་ང་ག་ཟུག་ཞིག་དགོས་ཟེར་ངས་ཁོ་བསྒྱུར་ཅེས་མ་ནེ་མི་ཅོ། ཁོ་ཁོ་རང་ག་ཟུག་ཤོད་ངས་དེ་ན་ཙོགས་ངས་ཁོ་ནན་ནེ། དེ་ནི་ང་དེ་ན་ནན་ཅེས་པའི་བཞག་སྟེ་དེ་རིང་ཚག་པའི་མི་ཚེ་ན་ཁོའི་སྐོར་ལ་ཀམ་པླེན་མ་ནེ་མེད་ར། ད་པར་ཡ་ནེ་གེ་ཊིབ་ཅིག་མཐོང་ན་པར་ཡ་ཧྲོས་བཏང་མཁན་ཅིག་མཐོང་ན་ང་ལ་པ་ཏ་ནོག། གི་ང་ངའི་ནང་ཡོད་ཀྱག་ཏུ་ངའི་ནང་ཧྲོ་བཏང་ཅེས་ངའི་ནང་ཚིག་ཅེས་ཡོད་ཀྱག་ཏུ་ཁོའི་ནང་ཡོད་ཀྱག་ཏུ། ཅེས་པའི་ནང་བུད་ན་འོ་ཏུ་སྐྱིད་པོ་རག། དེ་ནི་ཅེས་པའི་ནང་བུད་ན་འོ་ཟོ་མི་ཚེ་སྐྱིད་པོ་ཆ་རག། དེ་ནི་ཕྲ་ཕྲུ་གུ་ནང་ལབ་པ་ལ་ལྡེ་མོ་ཚོར་རག། ཅི་ཟེར་ན་ཕྲ་ཕྲུ་གུའི་ཕིའ་ཕ་མ་གཉིས་ཀའང་དཔེ་གྱུར་ར་ནོག། ཅེས་པའི་ནང་བུད་ཅེས་པོ་ཁོ་ནང་། སོ་དེ་ཕིའ་དེ་རིང་མདང་དེ་རིང་ཤ་དི་ཅོ་མཁན་ནི་གཞོན་ནུ་ཚང་མ་ངའི་སི་ཊུ་ཌེནཊ་མང་པོའང་ཤ་དི་ཅོ་ཚང་མ་ལ་མུན་པ་རིག། མ་ག་རི་མུན་པ་རིག་ན་མཉམ་པོ་ངས་སིརཕ་དེ་ན་ཟེར་རེན་ང་ཆགས་པའི་ནང་བུད་དེ་འདྲ་ཡ་ང་ཅེས་པའི་ནང་བུད་དེ་འདྲ་དེའོ་མེད་ཁ་མེད། ཉེ་ཞའི་ཚེ་གཅིག་རང་ན་རང་བྲིས། ཡང་མི་ཚེ་གང་པོ་རང་ན་རང་བྲིས་འདུག། ད་ཀི་ང་ཏང་མི་ཚེ་བོ་སྐྱིད་པོ་དགའ་མོ་ཞིག་གྱུར། ཚང་མ་ལ་ཇུ་ལེ། བཀྲ་ཤིས་བདེ་ལེགས། ཡང་ཚེ་གཅིག།